ཇུ་ལེ། འཛིན་གྲྭ་10པའི་སློབ་ཕྲུག་ཞིག་གི་ང་ཨི་དྲི་བ་དྲིས་ཏེ་འདུག་པིན། བེ་ཀིང་སོ་ཌ་ཀའོ་ང་དང་NaHCO3དང་ཟེར་ལེ། NaHCO3། ཨི་NaHCO3འོ་གལ་ཏེ་སྐབས་ཐོག་ཏེ་བོ་ང་དང་བེ་ཀིང་ཅོ་ཟ་ནེ་ཡ་ཏ་གི་བ་གི་སྲག་ཟ་ནེ་ཏེ་བོ་ཡུས་ཅོ་ནོག། ཏེ་བོའི་ནང་ཅི་ཀ་ཟུག་ཁོའི་ཡུས་ཤིག་ཡོད་ཀྱག། ཀ་ཟུག་ཤིག་ཡ་ཁོའི་ཕན་ཐོགས་པོ་ཀ་ཟུག་ཐོང་ནོག་ཟེར་ཁན་བོ་དྲིས་ཏེ་འདུག་ལེ། ཀོ་ཤན་ཅིག་ཏེ་བོ་ང་དང་ཌིས་ཀས་ཅོ་ཨིན། ཏེ་ཀོ་ཤན་བོ་ང་དང་ཨི་ཊོ་པིག་པེ་ནང་ཡོང་ངད། Uses of baking soda. ཀའོ་ངས་དང་མ་ཅོས། ཉེ་ཞ་རང་ཅོ་ཉན་ཅེས་ཡོད། ཏེ་བོ་ཨི་བོ་ཧ་གོ་མེད་ན་ཨི་ཀ་ཟུག་ས་ཟད། ད་ང་དང་ཟེར་ནོག། ཏ་གི་བ་གི་སྲག་ཟ་ནེ་ང་དང་པག་པའི་ནང་ཉམ་པོ་བེ་ཀིང་སོ་ཌ། བེ་ཀིང་སོ་ཌའི་ནང་ང་NaHCO3ཡོང་ནོག་ལེ། མ་གར་ང་དང་བེ་ཀིང་པའུ་ཌར་ཁུ་རི་ན་NaHCO3ནང་ཊར་ཊ་རིག་ཨེ་སིཌ་མིགས་ཡོང་ང་ཏིག་འདུག་ལེ། ད་འོ་ཏེ་བོ་ཨི་ཀམ་པའུན་ཌ་བོ་ང་དང་ཧིཊ་ཅོ་ནང་པོ་ཏ་གི་སྲག་ཟ་ནེ་ཧིཊ་ཆ་ནོག། NaHCO3འོ་ཧིཊ་ཅོ་ནང་པོ་Na2CO3ཀ་བོ་ང་དང་སོ་ཌི་ཡམ་ཀར་བོ་ནེཊ་ཟེར་ནོག། ཏེ་བོ་ནང་པོ་ཝ་ཊར་ཡང་ཀར་བོན་ཌའི་ཨོག་སའིཌ་རི་ལིས་ཆ་རུག་ཟེར་ནོག། ཏེ་ནེ་ཨི་ཀར་བོན་ཌའི་ཨོག་སའིཌ་པེ་བཞག་སྟེ་ང་དང་བྲེཌ་ཨིན་འགྲོ་ཡ་ཀེག་ཨིན་འགྲོ་ཏེ་གུན་སོཕྚ་ཨེན་ཕ་ལ་ཕི་གྱུར་ཅུག་ཅེས་སི་པོན་ཇི་ཊའིཔ། ཏེ་བོ་ང་དང་ཏེ་ན་ཨེར་ཀར་བོན་ཌའི་ཨོག་སའིཌ་གུན་ཊ੍རེཔ་སོང་སྟེ་ལུས་ས་ནོག། ཏེ་བོའི་བཞག་སྟེ་ཀར་བོན་ཌའི་ཨོག་སའིཌ་གེས་སི་བཞག་སྟེ་ང་དང་ཀེག་ནང་བྲེཌ་གུན་སོཕྚ་ཨེན་ཕ་ལ་ཕི་གྱུར་ཅུག་འདུག་ཟེར་ཏེ་ནོག་ལེ། ཏེ་ནེ་ཨིན་ནའང་ཉམ་པོ་ཡང་ངས་ཀོ་ཤན་ཅིག་ཌིས་ཀས་ཅོ་ཨིན་ཉེ་ཞ་གུན་ཉམ་པོ། ཨི་ཀོ་ཤན་བོ་ཙ་གཟིགས་སང་། When carbon dioxide is passed through saturated solution of brine, brine solution ཟེར་ཁན་བོ་ང་དང་ད་ཡང་NaCl ཟེར་ཁན་ནི་སོལཊ་ཅིག་མེད་པིན་ན། ད་ང་དང་ཕརསྚ་NaCl་སོལཊ། ཨི་NaCl་བོ་ཀ་ཟུག་ང་དང་ཅོ་རུག། ཏེ་བོ་ནང་པོ་རི་ལེ་ཊེཌ་ཨི་བྷ་རའིན་སོ་ལུ་ཤན་ཟེར་ཁན་བོ་ཏེ་ཊོ་པིག་པེ་ནང་ཡོད་ཀྱག། ཏེ་བོ་ཉེ་ཞ་ཐོང་ཏེ་ཡོད་འགྲོ། གལ་ཏེ་ཉེ་ཞ་སིལ་ཏེ་ཡོད་ན། When CO2 is passed through saturated solution of brine, two compounds X and Y are formed. Y is used as antacid, antacid ཅིག་ནོག་ལོ, and decomposes to form Z. Identify X, Y and Z and write the chemical equations involved. ད་ང་དང་ཙ་ཅིག་གི་ཀ་སྟ་ན་ང་དང་ཅི་དང་སྟོ་ཀར་བོན་ཌའི་ཨོག་སའིཌ་དང་སྟོ་ཅི་ན་བྷ་རའིན་སོ་ལུ་ཤན། བྷ་རའིན་སོ་ལུ་ཤན་NaCl་ཨི་སོ་ལུ་ཤན་ལ་བྷ་རའིན་སོ་ལུ་ཤན་ཟེར་ནོག་ལེ། ཏེ་བོའི་ནང་ང་དང་ཀར་བོན་ཌའི་ཨོག་སའིཌ་དང་སྟོ། ད་འོ་ཏེ་པྲི་པེ་རེ་ཤན་གུན་ལ་ད་ཉེ་ཞའི་ཙ་པིག་གཟིགས་ན་སོལཊ་གུན་ནི་པྲི་པེ་རེ་ཤན་གུན་ནི་ན་NaCl་ཨི་ཀ་CO2་བཏང་ཁན་ཅིག་ཏེ་བོ་ནང་པོ་ཡང་NH3་ནང་ཝ་ཊར་ཨི་ཚང་མ་བཏང་སྟེ་ང་དང་རི་ཨེག་ཤན་ཅིག་ཅོ་རུག། ཏེ་ནེ་ཨི་ཚང་མ་བཏང་སྟེ་ང་དང་ཅི་ཐོབ་འདུག་ཟེར་ན་ང་དང་ཐོབ་འདུག་ལེ། NaHCO3 plus NH4Cl, ammonium chloride. ཏེ་ནེ་དག་ས་ང་དང་ཅི་ཟེར་འདུག། ང་དང་X་ནང་Y་ཟེར་ཁན་ནི་ཀམ་པའུན་ཌ་ཅིག། Two compounds X and Y are formed. X་པོ་ང་དང་ཡུ་ཨིན་ནོག་ཟེར་ན་NaHCO3་ཡ་ནི་བེ་ཀིང་སོ་ཌ། ཡང་Y་བོ་ང་དང་ཨ་མོ་ནི་ཡམ་ཀློ་རའིཌ་ཨིན་ནོག་ཟེར་ཨིན། ཏེ་ནེ་Y is also used as antacid. ཨ་ཆ་ཏེ་Y་བོ་ཡུ་ཡོང་ཅེས་རག་ལེ། ཅི་ཟེར་ན་ང་དང་བེ་ཀིང་སོ་ཌའོ་ཨེན་ཊ་སིཌ་ཨི་ཕོརམ་མི་ནང་ཡུས་ཅོ་ནོག། ཨི་བོ་Y་ཨིན་ཀྱག། ཡང་ཨི་བོ་X་ཨིན་ཀྱག། ཨི་བོ་Y་། ཨི་བོ་X། ཅི་ཟེར་ན་ང་དང་Y is also used as antacid. ཨེ་སི་ཌི་ཊི་མེད་ཁན་ཅོ་ལ། བེ་ཀིང་སོ་ཌའི་ཨེ་སི་ཌི་ཊི་མེད་ཁན་ཅོ་ནོག་ལེ། ཅི་ཟེར་ན་ཁོ་བེ་སིག་གི་ནེ་ཅར་ཡོང་ནོག། And decomposes to form solid Z. ཁོ་ཌི་ཀམ་པོས་ཆ་རུག་ལོ། ད་NaHCO3་ཌི་ཀམ་པོས་ཆ་རུག་ཟེར་ན་བྲེག་ཆ་རུག། བྲེག་ནམ་ཆ་ནོག། ཡ་ཧིཊ་བཏང་སྟེ་ཡ་ཨི་ལེག་ཊ੍རི་སི་ཊི་བཏང་སྟེ་ཡ་སན་ལའིཊ་བཏང་སྟེ་ཌི་ཀམ་པོས་ཅོ་ཁན་ནི་ང་དང་ཕརསྚ་ཅེབ་ཊར་རི་ནང་chemical reactions and equations and examples རིག་ཡོད་པིན། ཏེ་བོ་ཉེ་ཞ་ཙ་ཞིག་ཨའི་ཌི་ཡ་བོར་དགོས་ཤེས་ནོག། ད་ཨི་བོའི་ཀ་ཧིཊ་བཏང་ན་ཁོ་ཌི་ཀམ་པོས་ཆ་ནོག། ཏེ་ནེ་ང་དང་དག་ས་རང་ཨི་བོའི་ཨེག་ཛམ་པལ་ཅིག་ལྟས་ཏེ་ཨིན་པིན། ཀ་བོ་ང་དང་བེ་ཀིང་པྲོ་སེས་སི་ནང་ཡུས་ཅོ། ཨིན་ན་ང་དང་བྲེག་པོ་ཀ་ཟུག་ཆ་རུག། Na2CO3 plus H2O plus CO2། ཨི་བོ་བྲེག་སོང་སྟེ་ཨི་ཚང་ཁོ་ཐོབ་འདུག་ཟེར་ཁན་ཅིག། འོ་ཡོང་ནོག་ལེ། Identify X, Y and Z ཟེར་པ། X་པོ་ང་དང་ཀ་ཡོངས་ཨ་མོ་ནི་ཡམ་ཀློ་རའིཌ། Y་པོ་ང་དང་ཀ་ཡོངས་བེ་ཀིང་པའུ་ཌར། བེ་ཀིང་སོ་ཌ། ཏེ་ནེ་Z་པོ་ང་དང་ཀ་ཡོངས། Z་པོ་ང་དང་Na2CO3། Na2CO3། ཨི་བོ་Z་པོ་ཀམ་པའུན་ཌ་བོ་ཨིན་ཀྱག། ཨི་བོ་X ammonium chloride, Y baking soda and Z Na2CO3 sodium carbonate, and write chemical reactions involved. Chemical reaction ཀ་གུན་ཡོད། ཀེ་མི་ཀལ་རི་ཨེག་ཤན་གུན་ནང་བྲིས་ཟེར་ན་ཡོད་ནོག་ལེ། NaCl plus CO2 plus NH3 ammonia plus water བཏང་ན་ gives us ཨི་ཀ་ཨེ་རོ་ང་ཏང་ཁ་ཏང་ཡོང་ནོག་རི་ཨེག་ཤན་ཅོས་ཟ་ནེ་ད་ང་ཨི་ཀ་ཆུ་ཅེས་མི་རུག་ཏེ་ཕི་ངེ་ཡོག་པེ་ཅོས་ཏེ་ཡོད། Gives us NaHCO3 plus NH4Cl. རི་ཨེག་ཤན་ཅིག་ཅིག་ང་ཏང་ཨིའུ་གྱུར་ལེ། ཏེ་ནེ་གཉིས་པ་རི་ཨེག་ཤན་བོ་ང་ཏང་ཅི་ཆ་རུག་ཟེར་ན་ཌི་ཀམ་པོ་ཟི་ཤན་རི་ཨེག་ཤན། ཀའོ་ང་ཏང་བེ་ཀིང་སོ་ཌ་འོ་ཌི་ཀམ་པོས་ཅོས་མ་ལ་ཀ་བོའི་ཀ་ནེ་ང་ཏང་རྫས་ཅིག་ཐོབ་པ། ཏེ་རི་ཨེག་ཤན་བོ་ཡོང་ནོག་ལེ། NaHCO3 ཧིཊ་བཏང་ན་ཨེ་རོའི་ལྟག་ག་ཧིཊ་ཊྲའི་ཨེང་གལ་མིནས་ཧིཊ་ཨིན་ནོག། ཏེ་ནེ་ང་ཏང་ཅི་ཐོབ་དུག། Na2CO3 sodium carbonate plus water plus CO2. ཉམ་པོ་ང་ཏང་སོལཊ་ནང་པོ་རི་ལེ་ཊེཌ་ང་ཏང་ཡང་ཀུ་ཨེས་ཅན་ཅིག་ཡང་ཅོ་ཨིན། མདང་ང་ལ་ང་ཏང་སིལ་ཏེ་ཡོད་ལེ། ཌྲའི་སོལཊ་ནང་ཧའི་ཌྲེ་ཊེཌ་སོལཊ་གཉིས་ཡོང་དུག། ཧའི་ཌྲེ་ཊེཌ་སོལཊ་ཟེར་ན་ཝ་ཊར་ཨོཕ་ཀྲིས་ཊ་ལའི་ཟེ་ཤན་ཉམ་པོ་ཡོང་ཁན་རིགས། ད་ཏེ་ཝ་ཊར་ཨོཕ་ཀྲིས་ཊ་ལའི་ཟེ་ཤན་གུན་ཉམ་པོ་ཡོང་ང་ན་སོལཊ་གུན་ནི་ཀ་ཅི་ཕ་རག་ལེབ་དུག། ཏེ་ཙོགས་ཤིག་ཉེ་ཞ་ཨི་ཀུ་ཨེས་ཅན་བོའི་ཀ་ནེ་རྒྱུས་ཆ་ཅེས་ནོག། ཀུ་ཨེས་ཅན་བོ་ལྟ་ན། A compound X is blue in color. On heating, it changes to Y, which is white, which is white. Identify X and Y and write the chemical equation involved. ཟེར་ཏང་ན་ལེ་ང་ཏང་ཨན་སར་བོ་ལྟ་ན། CuSO4 copper sulfate ཨིན་ནོག། ཏེའོ་ནང་པོ་ཧ་མེ་ཤ་མདང་ང་ཏང་ཟེར་ five water molecule associate སོང་སྟེ་ཡོང་དུག། ཀ་བོ་ང་ཏང་water of crystallization ཟེར་ནོག། This is blue in color. ཡུ་ blue in color ཡོང་ནོག། ཏེ་ཨིང་ཇི་ཡི་ཏུ་བོར་ཅེས་ནོག། ད་ཨི་བོའི་ཀ་ཧིཊ་བཏང་ན་ང་ཏང་ཚད་བཏང་ན་ཅི་ཆ་ནོག། ཁ་ལང་བིང་ཅེས་ནོག། གོ་མ་ད་ཁོའི་ཀ་ནེ་ཝ་ཊར་ཝེ་པར་ཕི་ལོག་བིང་ཡོག་ཟེར་ཅེས་ང་ཏང་། CuSO4 ཁོ་རང་གཅིག་པོ་ལུས་ས་ནོག། ཏེ་ནེ་ཨི་ན་ཡོད་ཁན་ནི་ཝ་ཊར་ཚང་མ་ཁ་ལང་ཕོརམ་མེ་ན་ཕི་ལོག་བིང་ཅེས་ནོག། ཝ་ཊར་གུན་ཕི་ལོག་བིང་five water molecules བིང་ལེ། ཏེ་ནེ་ཁོའི་ཀ་ལར་བོ་ཅི་ཡོང་དུག་ཟེར་ན་ཏེ་ནེ་ཁོའི་ཀ་ལར་བོ་ཝའིཊ་ཡོང་ནོག། ཏེ་ཡང་ཁྱེད་ཨི་ཏུ་བོར་ཅེས་ནོག། ད་ཏེ་བོའི་མ་ཏལབ་བོ་ water of crystallization ཡོད་ན་ཧིཊ་ཅོས་ཏེ་ water of crystallization མེད་ཁན་ཅོ་ན་ང་ཏང་ཀ་ལར་ཅེན་ཇ་ཡང་ཐོང་དུག་ཟེར་ཁན་ནི་ཨི་སྤེ་ར་བོ་ཨི་ཏུ་བོར་ཅེས་ནོག་ལེ།